ນີ້ມາຕໍ່ EP 2 ເນາະ ພໍ່ແມ່ພີ່ນ້ອງ. ນ້ອງເດຍຈະຖາມນ້ອງຈັນວ່າ ນ້ອງຈັນບໍ່ເຊື່ອແມ່ນບໍ່ວ່າຈະມີນັກບິນຍິງຈິງໆໃນປະເທດໄທ? ນ້ອງຈັນບໍ່ເຊື່ອເນາະ ເພາະວ່າເຂົາເຈົ້າ ເປັນຫຍັງຄືບໍ່ຕ້ອງເຊື່ອ? ເພາະວ່າເປັນຜູ້ຍິງເນາະ ພໍ່ແມ່ພີ່ນ້ອງ. ກໍແມ່ນຢູ່ວ່າຜູ້ຍິງຫັ້ນມີສິດທຽບເທົ່າກັບຜູ້ຊາຍ ແຕ່ວ່າຜູ້ຍິງຫັ້ນ ແບບຮ່າງກາຍກໍບໍ່ມີກຳລັງແຮງຄືຜູ້ຊາຍນະ ພໍ່ແມ່ພີ່ນ້ອງ. ນ້ອງຈັນກໍເລີຍຄິດວ່າ ຄັນເປັນກໍເປັນໄດ້ ແຕ່ວ່າຄັນວ່າໃຫ້ຂຶ້ນໄປຂີ່ຍົນຂັບຍົນນີ້ ນ້ອງຈັນຄິດວ່າຄືຊິບໍ່ໄດ້ເນາະ. ໂອ້ ນ້ອງຈັນຄິດວ່າບໍ່ໄດ້. ຄັນຂີ່ນີ້ໄດ້ ຄັນຂັບນີ້ນ້ອງຈັນບໍ່ຢາກເຊື່ອປານໃດເນາະ. ໂອ້ ນ້ອງຈັນບໍ່ຢາກເຊື່ອ ແຕ່ວ່າຖ້ານັກບິນຍິງຫັ້ນນະ ແຕ່ວ່ານ້ອງຈັນເຊື່ອວ່າມີ. ແມ່ນ ແຕ່ບໍ່ຢາກເຊື່ອປານໃດວ່າຈະຂັບຍົນໄດ້ ຫຼືວ່າເຄື່ອງບິນ. ແມ່ນ. ນ້ອງເດຍເອງກໍບໍ່ຢາກເຊື່ອຄືກັນເນາະ ພໍ່ແມ່ພີ່ນ້ອງ ແຕ່ວ່າມັນກໍເປັນໄປໄດ້ຫັ້ນນະ. ຄົນໄທນະ ນ້ອງເດຍຍອມໃຈອີ່ຫຼີ. ນ້ອງເດຍບໍ່ເຊື່ອເດີ ທີ່ FC ຝັ່ງໄທບອກວ່າສາວລາວຫັ້ນນະຂະຫຍັນ ສາວລາວດຸໝັ່ນ ນ້ອງເດຍບໍ່ເຊື່ອເນາະ ນ້ອງຈັນ. ແມ່ນ. ນ້ອງເດຍຄິດວ່າສາວໄທນະຂະຫຍັນ ແລ້ວກໍເກັ່ງກວ່າອີກເນາະ ພໍ່ແມ່ພີ່ນ້ອງ. ເບິ່ງຕິ ຂະໜາດເປັນນັກບິນຂັບຍົນກໍຍັງທຳມາໄດ້ ສາວລາວນີ້ສ່ວນມາກລົດໃຫຍ່ນີ້ກໍຍັງຍາກໄດ໋ ຊິມີຄົນຂັບເປັນເນາະ ນ້ອງຈັນ. ມື້ນີ້ເນາະ ກ່ອນອື່ນນ້ອງເດຍກໍຕ້ອງກາບຂໍອະນຸຍາດທາງເຈົ້າຂອງຊ່ອງເດີ. ຊື່ຊ່ອງເຮົາວ່າຈັ່ງໃດ? ນີ້ຫວາ? ຄຸນພິມ. ຊ່ອງຄຸນພິມເນາະ ທີ່ນ້ອງເດຍຈະນຳຄລິບນີ້ມາຣີແອັກຊັນຕໍ່ເນາະ. ຖ້າເກີດວ່ານ້ອງເດຍກັບນ້ອງຈັນເວົ້າຜິດປະການໃດກໍຕ້ອງກາບຂໍໂທດຂໍອະໄພເດີ. ຕອນນີ້ນ້ອງເດຍຈະພານ້ອງຈັນໄປເບິ່ງນັກບິນຍິງປະເທດໄທ. ງາມແຮງພໍ່ແມ່ພີ່ນ້ອງ ມີແຕ່ຜູ້ງາມໆຫັ້ນນະ. ນ້ອງເດຍກັບນ້ອງຈັນນີ້ບອກເລີຍເດີ ຕົກກະປ໋ອງເນາະພໍ່ແມ່ພີ່ນ້ອງ. ໄປ. ສະບາຍດີທຸກຄົນ ສະບາຍດີພໍ່ແມ່ພີ່ນ້ອງທາງເມືອງໄທໝົດທຸກຄົນ. ຄລິບນີ້ກໍຍິ້ມຕັ້ງແຕ່ເຊົ້າເລີຍທຸກຄົນ ຍິ້ມ ດູໄປແລ້ວກໍຍິ້ມໄປ ມີຄວາມສຸກມາກນະທຸກຄົນ. ເພາະວ່າມື້ນີ້ເປັນການລວມຄລິບສາວໆທຸກຄົນ. ເມື່ອກ່ອນບ່າວພິມເຄີຍທຳຄລິບ ບໍ່ແມ່ນເມື່ອກ່ອນ ຫວ່າງ 4-5 ມື້ຫຼັງນະທຸກຄົນ ທີ່ຜ່ານມາ ບ່າວພິມເຄີຍທຳຄລິບກ່ຽວກັບນັກບິນລົບຊາຍທີ່ແບບໜ້າຕາໂຄດດີກັນເລີຍຂອງເມືອງໄທ. ໂອ້ໂຫ ຂອບຄຸນທຸກຄົນອີກຕື່ມຄັ້ງໜຶ່ງທີ່ວ່າເຂົ້າມາຊົມຄລິບຂອງບ່າວພິມຄລິບນັ້ນທຸກຄົນ ຍອດວິວເຍອະມາກ. ແລະຄລິບນີ້ທຸກຄົນ ຍັງມາເຈີຄລິບຂອງສາວໄທທີ່ວ່າເປັນນັກບິນໂຄດສວຍກັນເລີຍອະ ໜ້າຮັກມາກນະທຸກຄົນ. ຄລິບນີ້ເປັນການລວມນັກບິນຍິງຂອງໄທ ທີ່ວ່າໜ້າຕາແບບໜ້າຮັກ ແລ້ວກໍສວຍງາມສຸດໆ. ບ່າວພິມວ່າ ເປັນນັກສະແດງນະ ບ່າວພິມວ່າຢາກຈະໃຫ້ໄປເປັນນັກສະແດງແດ່ນະທຸກຄົນ ແລ້ວກໍໄປເປັນດາລານຳ ເປັນນັກບິນນຳ. ໄປທຸກຄົນ ດຽວເຮົາໄປເບິ່ງຄລິບກັນເລີຍ. ຄລິບນີ້ອາດຈະມາບຳລຸງຫົວໃຈຂອງໜຸ່ມໆກັນໜ້ອຍໜຶ່ງນະ. ໄປ ທຸກຄົນ ຄົນແລກ ຄົນແລກ ຄົນແລກ. ຕ້ອງຂໍບອກໄວ້ກ່ອນວ່ານີ້ເປັນການລວບລວມນະທຸກຄົນ ລວບລວມນັກບິນຍິງຂອງໄທ ທີ່ວ່າເພິ່ນເປັນນັກບິນຍິງອາກາດ ນັກບິນອາກາດນີ້ແຫຼະ ຂອງກອງທັບອາກາດໄທ. ມີແຕ່ຄົນໜ້າຮັກທຸກຄົນ ດູຊິ ເລີ່ມແລກນະ. ຢ່າຟ້າວ ຢ່າຟ້າວທຸກຄົນ ໃຫ້ດູໄປແບບຍາວໆ ເພາະວ່າຄລິບນີ້ລວມມາເບິ່ງແລ້ວ ສວຍມາກແຕ່ລະຄົນນະທຸກຄົນ. ບ່າວພິມເຫັນຍັງຕົກໃຈເລີຍວ່າ ນີ້ ບໍ່ຄິດວ່າເຂົາຈະມາເປັນນັກບິນອະວະກາດ ນັກບິນຂອງກອງທັບອາກາດໄທ. ວ້າວ ທຸກຄົນ ແຕ່ລະຄົນດີກຣີນີ້ບໍ່ທຳມະດາ ຄວາມສາມາດສູງມາກ ເຍອະມາກ. ນີ້ຄືຍິງໄທ ຍິງໄທທີ່ວ່າມີຄວາມສາມາດຫຼາກຫຼາຍກັນເລີຍທຸກຄົນນີ້ ທັງເປັນທັງແບບ ແລ້ວກໍພິທີກອນ ແລ້ວກະເປັນນັກບິນ ທຳງານຫຼາຍຢ່າງຫຼາຍໜ້າທີ່ກັນເຫຼືອເກີນທຸກຄົນ. ງາມບໍ່ນ້ອງຈັນ? ມາທຸກຄົນ ສວຍມາກ ໃສ່ແຕ່ລະຊຸດນະທຸກຄົນ ຢູນິຟອມຊຸດຂອງທະຫານອາກາດແຕ່ລະຊຸດນີ້ ບ່າວພິມວ່າມີແຕ່ຊຸດງາມໆ ສວຍໆ ທັງນັ້ນເລີຍ. ບວກໃສ່ກັບຄົນທີ່ວ່າສວຍໜ້າຮັກແບບນີ້ໃສ່ເຂົ້າໄປກໍ ໂອ້ໂຫ ເຂົ້າກັນມາກນີ້ທຸກຄົນ. ທັງສອງຄົນເລີຍນະ. ຄອມເມັນມາທຸກຄົນ FC ທ່ານໃດຄິດວ່າ ຄິດຄືບ່າວພິມວ່າໜ້າຮັກສຸດໆ ຄອມເມັນກັນເຂົ້າມາເຍອະໆນະ. ນີ້ ທັງໜ້າຮັກ ທັງເກັ່ງ ທັງສວຍ ທັງງາມ ທຸກຢ່າງ. ເອີຍ ໂພດໂພ ພີ່ນ້ອງເອີຍ ໂພດໂພ ໂພດໂພ ບັກໂມ້ບັກແຕງ. ຢ່າວ່າບ່າວພິມເປັນບ້ານະທຸກຄົນ ຄລິບນີ້ຕ້ອງແບບອົມຍິ້ມໄປຕະຫຼອດແຫຼະ ເພາະວ່າຕັ້ງແຕ່ບ່າວພິມໄປຫາຄລິບມາແລ້ວ ແລ້ວກໍມາລຽບລຽງໃຫ້ທຸກຄົນໄດ້ເບິ່ງນີ້ທຸກຄົນ. ອ້າຍ ຄົນຕໍ່ໄປ ເຕັ້ນເກັ່ງມາກນະ ແຕ່ລະຄົນນີ້ສາມາດເຂົ້າໄປຕິດຕາມໄດ້ຢູ່ທີ່ແອັບຕໍ່ໆນະທຸກຄົນ ເສີດເຂົ້າໄປໂລດວ່າ ທະຫານຍິງ ທະຫານອາກາດຍິງໄທ ຂຶ້ນມາເຕັມເລີຍ ແຕ່ລະຄົນ ເຖິງຂັ້ນວ່າເປັນເນັດໄອດອລໄດ້ນະທຸກຄົນ ເພາະວ່າມີຍອດຜູ້ຕິດຕາມເຍອະມາກ ບາງຄົນກໍມີຜູ້ຕິດຕາມເປັນຫຼາຍແສນຄົນ. ນີ້ຄືແບບ ໂອ້ໂຫ ນະທຸກຄົນ ສວຍມາກ ແຕ່ລະຊຸດທີ່ວ່າໃສ່. ໄປທຸກຄົນ ຄົນຕໍ່ໄປ ຄົນຕໍ່ໄປກໍບິນໃຫ້ດູເລີຍວ່າເປັນນັກບິນຈິງຫຼືເປົ່າ. ນີ້ແຫຼະນະ ແມ່ນ ອາຍຸບໍ່ຫຼາຍ ຄວາມສາມາດລົ້ນເຫຼືອຈິງໆ. ແຕ່ວ່າບ່າວພິມຍັງບໍ່ຮູ້ວ່າຫຼັກໆທີ່ວ່າເຂົາທຳໜ້າທີ່ອະໄລນະທຸກຄົນ ທີ່ນອກຈາກຈະເປັນນັກບິນແລ້ວ. ນີ້ ຄົນຕໍ່ໄປທຸກຄົນ ຄົນນີ້ແບບໜ້າຮັກ ຕິງຕອງ ນິງນອງ ໂອ້ຍ ພີ່ນ້ອງນ້ອງຈັນ ໜ້າຮັກແບບກວນໆ ເລີຍ ເອີຍ ຕາສັ້ນດຽວເໝືອນກັບເກົາຫຼີເລີຍ ໜ້າຮັກມາກນະທຸກຄົນ ລອຍຍິ້ມ. ເບິ່ງໄປຍິ້ມໄປທຸກຄົນ ນີ້ ໜ້າຮັກມາກ. ທະຫານອາກາດຜູ້ຍິງນີ້ ບໍ່ຮູ້ວ່າເຂົາທຳໜ້າທີ່ເໝືອນກັບ ອັນນີ້ເກາະ ທະຫານອາກາດຜູ້ຊາຍຫຼືບໍ່ທຸກຄົນ ແບບຕ້ອງໄດ້ແບບມີບິນໂຊບໍ່ຊີ້ນະ ບິນເຄື່ອງບິນໂຊນີ້ທຸກຄົນ. ໂອ້ຍ ສວຍໜ້າຮັກຈິງໆ ໃສ່ເຕັມຊຸດແລ້ວ. ອັນນີ້ກໍອາດຈະເປັນອີກຕື່ມອາຊີບໜຶ່ງ ຫຼືວ່າຄວາມຝັນໜຶ່ງຂອງຜູ້ຍິງຫຼາຍໆຄົນເລີຍ ເຫັນບໍ່ທຸກຄົນ ທີ່ບ່າວພິມເຂົ້າໃຈນະ ເພາະວ່າເປັນວຽກເປັນງານທີ່ແບບດູດີມາກໆນະຄົນນີ້. ແລ້ວກໍອາດຈະແມ່ນພີ່ໆທະຫານຫຼໍ່ໆ ເທ່ໆ ຂໍເຊລຟີ ຂໍວິດີໂອຄໍ ຖ່າຍຄລິບນຳນະ ກັບຍິງໄທສຸດແກຮ່ງຫຼາຍໆທ່ານ. ເອີຍ ມິນິຮາດຊະດ້ວຍນະທຸກຄົນ ບໍ່ຮູ້ວ່າກຳລັງຈີບກັນຢູ່ຫຼືບໍ່. ຖ້າວ່າເປັນທະຫານຢູ່ໃນຄລິບນີ້ກະ ຢູ່ໃນກອງທີ່ ກອງທັບທີ່ມີຍິງອາກາດສວຍໆນີ້ກະຄົງຈະ ໂອ້ໂຫ ກໍໃຈມັນໄທລະລາຍລະລາຍ ແຕ່ລະຄົນທຸກຄົນ ເອີຍ ສວຍມາກ. ນ້ອງຈັນຍອມແພ້ແລ້ວທີນີ້. ນອກຈາກນີ້ກໍໄປເປັນດາລາໄດ້ເລີຍແຫຼະ ແຕ່ວ່າພິມກໍຄືບ່າວພິມເວົ້າຕົ້ນຄລິບ ນ້ອງຈັນຍອມແພ້ແລ້ວ ເປັນດາລານັກສະແດງໄດ້ເລີຍ. ເຮົາໄດ້ຕົກກະປ໋ອງເລີຍ ວ່າແຕ່ລະຄົນນີ້ສາມາດແບບ ສຸດຍອດເລີຍ. ເອົາກ້ອງນີ້ທຸກຄົນ ເບິ່ງຊຸດຢູນິຟອມທີ່ວ່າເຂົາໃສ່ນະ ດຽວເຮົາຈະທຳໃສ່ຊຸດໃຫ້ດູວ່າຊຸດທີ່ເຂົາໃສ່ເປັນຍັງໄງ. ໜ້າຮັກມາກທຸກຄົນ. ໂອ້ໂຫ ດ້ານຫຼັງໜ້າຈະເປັນຊຸດຂອງນັກບິນໃຊ່ໄໝ? ດ້ານຫຼັງ ນີ້ທຸກຄົນ ປ່ຽນຊຸດໃຫ້ດູເລີຍ ສວຍມາກ ຂັ້ນຕອນການໃສ່ຊຸດ. ນີ້ ແຕ່ລະຄົນ ທຸກຄົນ ຢາກໃຫ້ທຸກຄົນໄດ້ເຂົ້າໄປຕິດຕາມໄດ້ເລີຍທຸກຄົນ. ເສຍດາຍທີ່ວ່າຫາໂປຣໄຟລ໌ຄືນນີ້ຍາກເລີຍທຸກຄົນ ເພາະເອົາມາຫຼາຍຄົນແຮງ ກໍເລີຍວ່າຢາກໃຫ້ທຸກຄົນເສີດເຂົ້າໄປເລີຍນະ ຄຳວ່ານັກບິນຍິງ ນັກບິນກອງທັບອາກາດຍິງໄທ ປະມານນີ້ຂຶ້ນມານະທຸກຄົນ ຢູ່ໃນແອັບຕໍ່ໆເດີ. ນີ້ ໜ້າຮັກຈິງໆ ທາລິບສະຕິກພ້ອມ ໄປລຸຍກັນນະ. ສວຍມາກທຸກຄົນ ແຕ່ລະຄົນນະ. ນີ້ຄວາມແກ່ງທຸກຄົນ ລາກເຄື່ອງບິນອອກມາເອງ ຄົນນີ້ໃສ່ຊຸດແລ້ວ ແຂງແຮງມາກ ແຂງແຮງສຸດໆກັນເລີຍນະ. ໂອ້ໂຫ ອັນນີ້ຄືເຄື່ອງບິນທຳໜ້າທີ່ອະໄລທຸກຄົນ? ເຂົາຮຽກວ່າເຄື່ອງບິນອະໄລ? ເບິ່ງລາກເຄື່ອງບິນ ຂອງເມືອງໄທ ເຕີມນ້ຳມັນເຄື່ອງບິນເອງ ໃສ່ຊຸດລາກເຄື່ອງບິນພຸ້ນ. ວ້າວ ນະ ໂອ້ຍ ນ້ອງຈັນ ມາດູຢູ່ໃນອອບຟິດນິດໜ້ອຍທຸກຄົນ. ບັນຍາກາດກໍເຕັມໄປໂດຍສາວໆນັກບິນ ສວຍມາກທຸກຄົນ ແຕ່ລະຄົນນະ ດູຊິ. ບ່າວພິມມັກອີກຕື່ມຢ່າງໜຶ່ງນະທຸກຄົນ ກໍຄືເລື່ອງຂອງຊຸດຢູນິຟອມທີ່ວ່າເຂົາໃສ່ນີ້ແຫຼະ ມັນເປັນຊຸດທີ່ເຮັດໃຫ້ເຮົາເບິ່ງແລ້ວນຸ່ງແລ້ວມັນດູດີສຸດໆເລີຍ. ນີ້ ອັນນີ້ກໍອອກແບບເກົາຫຼີ ເກົາຫຼີນິດໆນະທຸກຄົນ ຕາຕີບໆ ຫຼືວ່າຕາຕີບໆ ຖ້າວ່າບ່າວພິມຮຽກຕາຕີບໆ. ເຂົາເຈົ້າເຮັດບໍ່ໄດ້ ໜ້າຮັກມາກທຸກຄົນ ແຕ່ລະຄົນ. ໂອ້ຍ ຄົນນີ້ຍິ່ງລະລາຍທຸກຄົນ ຢາກໃຫ້ທຸກຄົນໄດ້ເບິ່ງກັນຍາວໆເລີຍວ່າເຂົາຈະໜ້າຮັກຂະໜາດໃດ ສຸດໆເລີຍ. ສວຍສຸດ. ແຕ່ວ່າເປັນຄົນໄທ. ຍ່າງເດີນຜ່ານພີ່ໆທະຫານກຳລັງຝຶກຢູ່ນີ້ ຄົງຈະ ແຕ່ລະຄົນຄົງຈະເສຍສະມາທິນະທຸກຄົນນີ້. ໜ້າຮັກມາກ. ໂອ້ຍ ຢາກຈະບິນ ຢາກຈະເປັນນັກບິນດ້ວຍ. ເອີ ນະ ແຕ່ລະຄົນ ບໍ່ຮູ້ວ່າໄດ້ຮຽນໄດ້ສອນມາຈາກທີ່ໃດທຸກຄົນ ນັກບິນກອງທັບຂອງໄທນີ້ນະ ນັກບິນຍິງນີ້ນະ ຫຼືວ່າສອນຮຽນຢູ່ທີ່ເມືອງໄທເລີຍ. ໃສ່ຊຸດແລ້ວກໍ ໂອ້ໂຫ ທຸກຄົນເຕັມຍົດເລີຍ. ຫຸ່ນໃຫຍ່ນະທຸກຄົນ ແຕ່ລະຄົນຖືວ່າຫຸ່ນໃຫຍ່ ຫຸ່ນສູງເລີຍ. ຕັ້ງແຕ່ນັກບິນລົບຊາຍຂອງໄທແລ້ວ ຫຸ່ນໃຫຍ່ ຫຸ່ນສູງ ແຕ່ຜູ້ຍິງນີ້ກໍເໝືອນກັນເລີຍທຸກຄົນ. ຜູ້ຍິງນີ້ກໍຫຸ່ນໃຫຍ່ຫຸ່ນສູງນະ ແບບຄວາມສູງຕ້ອງມາກ່ອນ. ນີ້ທຸກຄົນ ເປັນຄົນຕະຫຼົກຊະດ້ວຍນະ ຖ່າຍຄລິບ. ນີ້ ນີ້ແນ່ ກະນີ້ແຫຼະທຸກຄົນ ຄືແບບຄວາມສາມາດຂອງຍິງໄທແທ້ໆເລີຍ ທີ່ວ່າເຂົາເປັນນັກບິນຝຶກ ແບບໜັກໆນະ ກັບສິ່ງທີ່ຜູ້ຊາຍຫຼາຍຄົນອາດຈະບໍ່ເຄີຍທຳ ແລະ ກໍບໍ່ເຄີຍເຫັນມາກ່ອນ ກັບງານນີ້ ອາຊີບນີ້ຂອງນັກບິນລົບຍິງໄທ ຫົວໃຈແກຮ່ງ. ນີ້ ກ່ອນຈະອອກບິນກໍບໍ່ແມ່ນງ່າຍໆນະ ຄົນຕ້ອງແບບທຳຫຼາຍໆເລື່ອງ ຫຼາຍໆຢ່າງເລີຍນີ້ ກ່ອນຈະບິນໄດ້. ເຜື່ອວ່າຄລິບນີ້ມີຫຼາຍໆຄົນທີ່ວ່າເປັນນັກບິນຢູ່ໃນຄລິບທີ່ວ່າພິມເອົາມາແຫຼະ ເຂົ້າມາຮັບຊົມຄລິບແລ້ວ ພິມກໍຕ້ອງຂໍອະນຸຍາດຫຼາຍໆນະທຸກຄົນ ຂໍອະນຸຍາດຈິງໆ ຂໍເອົາຄລິບມາທຳຕໍ່ ເພາະວ່າອົດໃຈບໍ່ໄຫວ ໜ້າຮັກແຮງນະ ກັບຄວາມສາມາດຂອງຍິງໄທ ສວຍໆແບບນີ້ ເກັ່ງໆແບບນີ້ທຸກຄົນ. ແລ້ວກະຜູ້ໃດເຄີຍໄດ້ໄປທຳງານຢູ່ສະໜາມບິນ ຫຼື ເປັນຈັ່ງໃດນ້ອງຈັນ? ງາມແຮງ ເພາະວ່າເພິ່ນມີແຕ່ຄົນໜ້າຮັກ ຂາວໆ ສູງໆ ຫຼັກມຸມໆ ໜ້າເປັນຕາຮັກເນາະເພິ່ນເນາະ. ນ້ອງຈັນເຫັນແລ້ວ ຢາກໃສ່ຊຸດແມ່ນບໍ່? ຢາກເຈົ້າຢາກມີຫຼັງ ທຸກມື້ນີ້ນ້ອງຈັນບໍ່ມີຫຼັງບໍ່? ນ້ອງຈັນຫາຍໃຈທາງໃດ? ທາງຫຼັງແບບ ຢາກບອກວ່າເຖິງນ້ອງຈັນບໍ່ມີຫຼັງ ແຕ່ນ້ອງຈັນກໍເປັນຕາຮັກຢູ່ເນາະ ພໍ່ແມ່ພີ່ນ້ອງ. ແຕ່ວ່າກໍສູ້ນັກບິນຍິງໄທບໍ່ໄດ້ ແຕ່ກໍງາມໃນແບບລາວໆຂອງເຮົານີ້ແຫຼະເນາະ ພໍ່ແມ່ພີ່ນ້ອງ. ສ່ຳແມ່ກັບພໍ່ເຮົາໃຫ້ມາ ຂະໜາດນ້ອງເດຍຂີ້ຫຼ້າຍ ນ້ອງເດຍຍັງບໍ່ຄິດຫຼາຍປານນັ້ນ. ມື້ນີ້ນ້ອງຈັນໄດ້ເຫັນແລ້ວ ເຊື່ອແລ້ວບໍ່ວ່າມີແລ້ວ? ເຊື່ອແລ້ວເນາະ. ຍອມຮັບ ຍອມຮັບວ່າເຂົາເຈົ້າເກັ່ງອີ່ຫຼີເນາະ ຂັບຍົນກໍເປັນ. ໂອ້ ຜູ້ຍິງໃນລາວເຮົານີ້ບໍ່ມີຈັກຄົນເດ້ເນາະ ທີ່ວ່າຂັບຍົນເປັນ ມີບໍ່ເຈົ້າວ່າ? ໜ້າຊິມີ. ໜ້າຊິມີ. ແມ່ນ. ແຕ່ຫາຍາກເນາະ. ແມ່ນ ແຕ່ຫາ ແຕ່ປະມານຄົນ 100 ຄົນຊິມີຢູ່ປະມານຄົນໜຶ່ງສອງຄົນ. ແມ່ນ ແຕ່ວ່າສຳລັບຄົນໄທ ໂອ້ ພໍ່ແມ່ພີ່ນ້ອງ ຢາກທຸກຄົນເລີຍທີ່ວ່າເຂົາເຈົ້າໄປເປັນອັນນັ້ນອາກາດ. ແມ່ນ ແລ້ວກໍມີແຕ່ງາມໆ ຂັບຍົນກໍເປັນນີ້ແຫຼະ ສິ່ງທີ່ນ້ອງເດຍບອກວ່າຄົນລາວນະສູ້ຄົນໄທບໍ່ໄດ້ເນາະ ພໍ່ແມ່ພີ່ນ້ອງ. ແມ່ນເນາະ ສູ້ບໍ່ໄດ້. ໂອ້ ຍອມຮັບວ່າງາມອີ່ຫຼີ. ຄລິບວິດີໂອນີ້ນ້ອງເດຍກັບນ້ອງຈັນກໍຊິໄດ້ຂໍຕົວລາໄປພຽງສ່ຳນີ້ເນາະ ກໍຝາກ FC ເປັນກຳລັງໃຈໃຫ້ນ້ອງເດຍກັບນ້ອງຈັນແດ່ເດີ. ພົບກັນຄລິບໜ້າ ພໍ່ແມ່ພີ່ນ້ອງ ກັບສະບາຍດີ ບາຍບາຍ.